ໃນທົດສະວັດ 1960 ໂຊລ ເລີວິດ ສິລະປິນອາເມລິກັນ ໄດ້ຄິດຄົ້ນຄຳວ່າ Conceptual Art ຂຶ້ນເພື່ອໃຊ້ອະທິບາຍເຖິງການເຄື່ອນໄຫວທາງສິລະປະ. ສິລະປະທີ່ຕົວຜົນງານໄມ່ໄດ້ມີຄວາມສຳຄັນມາກເທົ່າກັບຄວາມຄິດ ຫຼື ມຸມມອງ ທີ່ซ่ອນຢູ່ເບື້ອງຫຼັງພາບສະເກັດ, ຂໍ້ຄວາມ ຫຼື ແມ້ແຕ່ກະບວນການຕ່າງໆ ທີ່ລ້ວນຖືວ່າເປັນຜົນງານທາງສິລະປະ. ສິລະປະ Conceptual Art ຄືການລົດທອນລັກສະນະທາງກາຍະພາບຂອງສິລະປະ ຂອງວັດຖຸ ໃຫ້ເຫຼືອພຽງຈິນຕະນາການທີ່ເກີດຂຶ້ນເປັນພາບໃນໃຈຂອງຜູ້ຊົມເທົ່ານັ້ນ. ໂດຍສະເພາະຢ່າງຍິ່ງໃນຍຸກທີ່ພາບຖ່າຍກາຍເປັນຂອງເກີທີ່ມີໃຫ້ພົບເຫັນຢູ່ທົ່ວໄປ ແລະ ພາບຂຽນກາຍເປັນວິທີການນຳສະເໜີສິລະປະອັນແສນໂບລານຄ່ຳຄຶ. ດ້ວຍສຽງວິພາກວິຈານຈາກສະຖາບັນຕ່າງໆ ແລະ ຄວາມກັງຂາກ່ຽວກັບສິລະປະໃນຮູບແບບເດີມໆ, Conceptual Art ຈຶ່ງກາຍເປັນທາງເລືອກໃໝ່ທີ່ມີຄວາມສຳຄັນໃນວົງການສິລະປະ. Conceptual Art ເປັນກະແສສິລະປະທີ່ເກີດຈາກການຕໍ່ຕ້ານສິລະປະທີ່ເປັນເຊີງພານິດມາກຂຶ້ນເລື້ອຍໆ. ສິລະປິນຈຶ່ງທຳຜົນງານໃນແນວທາງທີ່ຕະຫຼາດໄມ່ຊອບ, ໄມ່ເນັ້ນຂາຍ, ບາງຊິ້ນລຳບາກທີ່ຈະສະສົມ. ເພາະ Conceptual Art ຈະເນັ້ນທີ່ຄວາມຄິດມາກກວ່າຕົວວັດຖຸ ແລະ ຄວາມສວຍງາມຂອງມັນ. Conceptual Art ເປັນສິລະປະກ່ຽວກັບການສ້າງຄວາມຄິດ ຫຼື ມະໂນທັດສະນະສິນທີ່ເຊື່ອວ່າສິລະປະຄືຄວາມຄິດ. ຄວາມຄິດ ຫຼື ແນວຄິດນັ້ນສຳຄັນທີ່ສຸດໃນການສ້າງງານ. ຄວາມຄິດມັກເປັນຄວາມຄິດທີ່ລ້ຳລຶກ, ຫຼຸດຈາກສາມັນສຳນຶກທົ່ວໄປ. ສິລະປິນຈະໃຊ້ທຸກວິຖີທາງ ແລະ ທຸກກະບວນການເພື່ອສ້າງສັນຜົນງານ ໃຫ້ສາມາດຮອງຮັບ ແລະ ຕອບສະໜອງຄວາມຄິດທາງສິລະປະຂອງຕົນໄດ້. ໃນບາງຄັ້ງ, ສິລະປະປະເພດນີ້ກໍຖືກຮຽກວ່າສິລະປະການຈັດວາງ, ສິລະປະສື່ຜະສົມທີ່ມັກຈະກະຕຸ້ນ ຫຼື ກະແທກຄວາມຄິດໃຫ້ຜູ້ຊົມເກີດຄວາມງຸນງົງສົງໄສ, ເກີດຄວາມຮູ້ສຶກຮຸນແຮງສັບພັນໃນຄັ້ງແລກທີ່ພົບ, ເປັນການຫຼິ້ນກັບຄວາມຄິດ ແລະ ອາລົມຂອງຜູ້ດູ ແລະ ຖືປະຕິກິລິຍາຂອງຜູ້ດູເປັນສ່ວນໜຶ່ງຂອງງານ. Conceptual Art ໄດ້ກາຍເປັນຄຳອະທິບາຍເຖິງສິລະປະທີ່ມີຮູບແບບທີ່ໄມ່ໃຊ່ທັງຈິດຕະກຳ ຫຼື ປະຕິມາກຳ, ເຊັ່ນ ງານທີ່ໃຊ້ສື່ການສະແດງຢ່າງ Performance Art ຫຼື Video Art ຫຼື ງານພວກ Earth Art ທີ່ຄົນດູໄດ້ແຕ່ດູຂໍ້ມູນພາບຮ່າງ ແລະ ພາບຖ່າຍທີ່ສິລະປິນບັນທຶກໄວ້. ຜົນງານຂອງໂຈເຊຟ ໂຄຊຸສ ມັກຈະກ່ຽວກັບພາສາ, ເຊັ່ນ ຜົນງານຊື່ Title Art as Idea as Idea ເມື່ອປີ 1967 ເປັນພາບຂະໜາດເມດຄູນເມດ, ເປັນຕົວອັກສອນສີຂາວບົນພື້ນດຳ, ແຈກແຈງທີ່ມາຂອງຄຳວ່າໄອເດຍ. ສຳລັບໂຄຊຸສແລ້ວ, ຄວາມໝາຍຂອງສິລະປະທີ່ຖືກສະແດງອອກໃນພາສານັ້ນ ສຳຄັນກວ່າທີ່ມັນຈະອອກມາປາກົດເປັນພາບ ຫຼື ເປັນຮູບປະທຳ. ໃນຜົນງານຊິ້ນນີ້, ເຂົາໄດ້ສະແດງໃຫ້ເຫັນເຖິງປັດຊະຍາຂອງ Conceptual Art ທີ່ວ່າ ສິລະປະທີ່ເປັນຄວາມຄິດ. ສຳລັບສິລະປິນບາງຄົນ, ສິລະປະທີ່ເປັນຄວາມຄິດກໍຍັງຄົງເປັນຮູບປະທຳ, ແຕ່ໂຄຊຸສທຳໃຫ້ມັນເປັນສິລະປະທີ່ເປັນຄວາມຄິດເສຍເລີຍ. Conceptual Art ຈຶ່ງປຽບເປັນການບຸກເບີກສິລະປະແນວຄວາມຄິດ, ດັ່ງທີ່ສິລະປິນຊາວອາເມລິກັນ ໂຊລ ເລີວິດ ໄດ້ໃຫ້ນິຍາມໄວ້ວ່າ, ການສ້າງສິລະປະເຊີງແນວຄວາມຄິດ, ຄວາມຄິດ ຫຼື ໄອເດຍເປັນສິ່ງສຳຄັນທີ່ສຸດຂອງການສ້າງງານ. ເມື່ອສິລະປິນໃຊ້ຮູບລັກຂອງສິລະປະແນວຄວາມຄິດ, ນັ້ນໝາຍຄວາມວ່າ ການວາງແຜນ ແລະ ການຕັດສິນໃຈທີ່ຈະສ້າງງານ ໄດ້ຮັບການທຳໄປແລ້ວ. ການສ້າງງານຈິງຈຶ່ງເປັນການທຳຢ່າງເປັນພິທີເທົ່ານັ້ນ. ຄວາມຄິດໄດ້ກາຍມາເປັນເຄື່ອງມືໃນການສ້າງງານສິລະປະ. ສັ້ນໆ ໄດ້ໃຈຄວາມເນາະ, ແຕ່ບາງຄົນແມ່ນເບິ່ງແລ້ວແມ່ນຄືວ່າຍັງງົງໆຢູ່. ເພື່ອເປັນການສືບຕໍ່ ແລ້ວກະເພື່ອໃຫ້ຄວາມເຂົ້າໃຈເພີ່ມຕື່ມເນາະ, ຊິໄດ້ຂໍເຂົ້າສູ່ການສົນທະນາກ່ຽວກັບ Conceptual Art ຈາກບັນດາສິລະປິນຢູ່ລາວເຮົາ. ເຊິ່ງມື້ນີ້ເຮົາມີ panelist ຫຼືວ່າຜູ້ທີ່ວ່າຈະມາສົນທະນານຳຫຼາຍຄົນ. ຂ້າພະເຈົ້າຂໍອະນຸຍາດແນະນຳໄປຕາມແຕ່ລະຄົນເລີຍເນາະ. ຜູ້ທີໜຶ່ງເນາະ ອາຈານມິກ ສາຍລົມເນາະ ຫົວໜ້າ ໂດຍພາກວິຊາວິຈິດສິນເນາະ ທາງສະຖາບັນວິຈິດສິນແຫ່ງຊາດເນາະ ເຊິ່ງວ່າ ຢູ່ໃນຮູບນີ້ກະແມ່ນຜົນງານຂອງເພິ່ນເນາະ, ບໍ່ວ່າຈະແມ່ນຮູບແຕ້ມ ເປັນທາງງານ install sculpture ຕ່າງໆ, ເຊິ່ງວ່າອາຈານມິກນີ້ ຂ້າພະເຈົ້າກະເຮັດວຽກນຳເພິ່ນຕັ້ງແຕ່ເລີ່ມຕົ້ນ ແລ້ວກະເຮົາຮ່ວມກັນຕັ້ງແຕ່ແມ່ຂອງເນາະ, ງານ exhibition ຄັ້ງແລກປີ 2007 ເນາະ ແມ່ນບໍ່ ອ້າຍມິກ? ໂດຍ ເຈົ້າ. ຜູ້ທີສອງເນາະ ອາຈານບຸນໂປນ ໂພທິສານ ແລະ ຜູ້ກໍ່ຕັ້ງ Eastern Art Gallery ແລະ and Academy ເນາະ ເປັນໜຶ່ງໃນສິລະປິນຜູ້ທີ່ວ່າສ້າງສັນຜົນງານ install ແລ້ວກະງານຂອງເພິ່ນເນາະ ສ່ວນຫຼາຍຈະກ່ຽວກັບງານທີ່ເວົ້າເຖິງເລື່ອງສິ່ງແວດລ້ອມ ແລ້ວກະບັນຫາຂອງສັງຄົມທີ່ເກີດຂຶ້ນ ແລ້ວເພິ່ນຮູ້ສຶກວ່າມີແຮງບັນດານໃຈທີ່ຢາກຈະເຮັດ ເຊິ່ງວ່າເພິ່ນກໍເປັນຜູ້ໜຶ່ງໃນສິລະປິນລາວເນາະ ຄົນທຳອິດທີ່ໄດ້ໄປວາງສະແດງຢູ່ສິງກະໂປ ເບນນາເລ ປີ 2013 ເນາະ ແມ່ນບໍ່ ອ້າຍໂປນ? ໂດຍ ຢ່າເວົ້າຈັ່ງຊັ້ນ ບໍ່ໄດ້ລາກໄປ ເຊີນໄປເນາະເຈົ້າ. ຜູ້ທີສາມເນາະ ອາຈານສຸລິຍາ ພູມມີວົງເນາະ. ອັນນີ້ເພິ່ນມັກເອີ້ນຕົວເອງວ່າເປັນ Mister Buffalo ເນາະ ໂດຍ ແລ້ວເພິ່ນກະເປັນ Clay Animator ເບີໜຶ່ງຂອງເມືອງລາວເນາະ ເພາະວ່າຫາລຸ້ນສືບທອດບໍ່ໄດ້ ບໍ່ມີຕົວເລືອກ ເພິ່ນວ່າແມ່ນບໍ່? ບໍ່ແມ່ນວ່າບໍ່ມີໃຜຢາກເປັນຄວາຍຫວາ? ແມ່ນເນາະ ສາມາດສ້າງຕົວຕົນອື່ນກໍໄດ້ເດີ. ແລ້ວອີກຜູ້ໜຶ່ງເນາະ ໜຸ່ມຫຼໍ່ຂອງເຮົາເນາະ ທ່ານ ທາໂຕມາດ ດິດສະຖານ ຮູ້ສຶກວ່າ FC ເພິ່ນຢາກຈະຫຼາຍແດ່ໜ້ອຍໜຶ່ງເນາະ. ສຳລັບອ້າຍຕົ້ນເຮົາເນາະ ຜູ້ກຳກັບ ແລ້ວກະທັງເປັນນັກຖ່າຍຮູບສາຍສະຕຣີດຂອງເຮົານັ້ນເອງ ເຊິ່ງວ່າອັນນີ້ກໍເປັນຮູບທີ່ເພິ່ນບໍ່ໄດ້ເລືອກມາໃຫ້ ແຕ່ຂ້າພະເຈົ້າເລືອກເອງ ເພາະຂ້າພະເຈົ້າມັກເນາະ. ກັອບປີ້ຈາກເຟສບຸກເຈົ້າເດ. ໂອ້ ກາຍ ໂອເຄ ອີກຜູ້ໜຶ່ງເນາະ ຂໍຮຽນເຊີນເນາະ Horse Moving ຂຶ້ນເວທີໄດ້ບໍ່ເນາະ? ເຈົ້າ Horse Moving ກໍເປັນໜຶ່ງໃນສິລະປິນທີ່ໂດ່ງດັງເນາະ ຫຼາຍໆຄົນນັ້ນກໍບໍ່ຮູ້ຊື່ແທ້ຂອງເພິ່ນດອກ ຂ້າພະເຈົ້າກໍເອີ້ນແຕ່ Horse Moving ບໍ່ເຄີຍຖາມຊື່ແທ້ວ່າຊື່ແທ້ເພິ່ນເປັນຫຍັງຄືກັນເນາະ. ສຳລັບອີກຜູ້ໜຶ່ງເນາະ ເພິ່ນມີຫຼາຍສາຍາເຫຼືອເກີນເນາະ ບໍ່ວ່າຈະແມ່ນລຸງໜວດບໍ ຫຼືວ່າແກ້ວກຸງເນາະ ຂໍຮຽນເຊີນ ພອນສະຫວັນ ແສງພະຈັນເນາະ. ໂດຍ ເຊິ່ງມີຫຍັງມາເຊີໄພຣສ໌ນີ້? ໂອ້ ຢ່າລືມ ຢ່າລືມ ໃສ່ນຳ ໃສ່ນຳ. ໂອ້ ຊິບໍ່ໄດ້ໃສ່ນຳອະ. ຍັງລາວໃສ່ເປັນໝູ່. ໂອ້ ໂດຍ ໂດຍ ຈັບມືກັນເດີ. ດຽວພິທີກອນກໍຊິຂໍອະນຸຍາດໃສ່ຄືກັນເນາະ. ໂອ້ ໄດ້ຍິນ ອຶດອັດ ເອົາໃສ່ ຢ່າເລີຍ ບໍ່ໄຫວ. ໂອເຄ ແລ້ວຜູ້ສຸດທ້າຍເນາະ ຂໍຮຽນເຊີນອີກຄັ້ງເນາະ ກາກ້າ ຜາອຸດົມເນາະ. ສຳລັບເພິ່ນ ການເຕັ້ນຄືຈິດວິນຍານ ວຽກງານຄືສິ່ງທີ່ຈຳເປັນເນາະ. ສຳລັບກາກ້າເອງເນາະ ຂໍອະນຸຍາດເພິ່ນມີວິດີໂອຄລິບໜ້ອຍໜຶ່ງ ໃຫ້ບັນດາທ່ານໄດ້ເບິ່ງເນາະ. ຢາກໃຫ້ເຫັນການສະແດງຂອງອ້າຍກາກ້າເຫຼືອເກີນ. ເວລາເຕັ້ນກັບເວລາເວົ້າຄົນລະຄົນກັນເລີຍ. ເບິດ ແລ້ວນ້ອງໆຊິບໍ່ໄດ້ໄປໄດ້ງານອັນ 14 15 ກັບງານວັນທີ 12 ເຮົານີ້ 11 ຫາ 13 ນີ້ ເຮົາຕ້ອງຮຽກນ້ຳຍ່ອຍໜ້ອຍໜຶ່ງເນາະ ເຮັດໃຫ້ຢາກແລ້ວຈາກໄປຊີ້ນະ. ແມ່ນເຈົ້າ. ຄັນຊັ້ນໃນອັນດັບຕໍ່ໄປເນາະ ກໍຊິໄດ້ຂໍມອບເວທີນີ້ໃຫ້ທາງແກ້ວຄຸງເນາະ ເປັນຜູ້ຊ່ວຍດຳເນີນລາຍການເນາະ. ອັນນີ້ໂຍນວຽກອີກແລ້ວ. ເຈົ້າ. ຂອບໃຈເນາະ. ໂອເຄ ຂອບໃຈເນາະ. ນີ້ກໍຂໍອະນຸຍາດເນາະ ກໍຖືກໂຍນມາໃຫ້ເປັນໂມເດີເຣເຕີໃນມື້ນີ້. ເອົາເປັນວ່າເຮົາຊິດຳເນີນແບບຄືແບບອົບອຸ່ນທີ່ສຸດເນາະ ບໍ່ຕ້ອງເກງໃຈເນາະ. ຄັນຜູ້ໃດທີ່ວ່າມີຄຳຖາມອັນໃດຢາກຖາມ ເຮົາສາມາດຖາມໄດ້ເບິດ ຍົກເວັ້ນຖາມຢືມເງິນເນາະ ບໍ່ໄດ້ເນາະ ບໍ່ມີເນາະ. ໂອເຄ ກໍເອົາເປັນວ່າຫຼາຍໆຄົນເມື່ອກີ້ກໍໄດ້ເບິ່ງໄປເລັກໆນ້ອຍໆເນາະ ສຳລັບອັນນ່າ ວິດີໂອທີ່ເວົ້າເຖິງເລື່ອງ conceptual art ນະຮະ. ແຕ່ບັດນີ້ເຮົາຈະຕ້ອງມາຂະຫຍາຍຄວາມຫັ້ນແຫຼະເນາະ ເພາະວ່າ conceptual art ຂອງແຕ່ລະຄົນນີ້ນະ ມັນຈະມີຮູບແບບ ແລ້ວກະວິທີການຄິດທີ່ແຕກຕ່າງກັນນະ. ບັດນີ້ເຮົາຊິໄດ້ມາຖາມແຕ່ລະທ່ານລະກັນເນາະ ໂດຍ ແຕ່ລະທ່ານວ່າ ອັນນ່າ ຄື conceptual art ໃນອັນນ່າ ນິຍາມຂອງແຕ່ລະທ່ານນີ້ເປັນແນວໃດຊີ້ເນາະ. ເລີ່ມຈາກອັນນ່າ ທາງອັນນ່າ ອາຈານມິກກ່ອນເນາະ. ອາຈານມິກກ່ອນເນາະ. ໂດຍ ເຈົ້າ ໂດຍ ເພິ່ນເຊື່ອໄມເພິ່ນເອງ ຢາກໃຫ້ເວົ້າເພິ່ນເຊື່ອໄມກ່ອນເລີຍເນາະ. ໂອເຄ ໂດຍ ຄືທາງອາຈານມິກ ສຳລັບອັນນ່າ conceptual art ໃນແບບຂອງອາຈານມິກນີ້ ມີນິຍາມແບບໃດ? ສະບາຍດີຕອນຄ່ຳເນາະ ຕື່ນເຕັ້ນເພາະວ່າເປັນຄົນເວົ້າເປັນຜູ້ທຳອິດນີ້ ມັນກໍຕື່ນເຕັ້ນ. ອໍ ທຳອິດຂະໜາດນັ້ນ ເພິ່ນຊິໃຫ້ເຮົາເວົ້າກ່ອນ ເຮົາບອກ ໂດຍ ແຕ່ກ່ອນອື່ນ ອັນນ່າ ຊິເວົ້າເນາະ ມື້ນີ້ຂໍສະແດງຄວາມຍິນດີກັບອາຈານມິກ ສາຍລົມເນາະ ຫາກໍຮັບໃບປະກາດປະລິນຍາໂທມາໝາດໆເນາະ. ຂໍສຽງຕົບມືໃຫ້ເຈົ້າ. ບັນດິດໃໝ່ ບັນດິດໃໝ່ສົດໆຮ້ອນໆ ແລ້ວກໍມາເວທີເລີຍ ມາເວທີເລີຍເນາະ. ໂດຍ ຂອບໃຈຫຼາຍ ໂດຍ ກໍຄືຄວາມຈິງແລ້ວກໍຢາກເວົ້າໃຫ້ລະອຽດເນາະ ແຕ່ວ່າກໍເປັນຄົນທີ່ບໍ່ມັກເວົ້າແດ່ ແຕ່ວ່າສ່ວນຫຼາຍກໍມັກຈະສ້າງສັນຫຼາຍກ່ອນເວົ້າ ແຕ່ວ່າເຮົາກໍຊິເວົ້າສ່ຳຄວາມສາມາດທີ່ເຂົ້າໃຈຫັ້ນແຫຼະເນາະ ເວົ້າສູ່ກັນຟັງ ບໍ່ຮູ້ວ່າຊິຜິດຫຼືຖືກບໍ່ ອັນນີ້ມັນກໍບໍ່ແນ່ນອນ ມັນເປັນສິລະປະ. ໄດ້ໆ ເອົາ ປ່ຽນໄມເລີຍ. ໂອ້ ບໍ່ແມ່ນເປັນນຳໄມ ມັນເປັນນຳຄົນສັ່ນ. ໃນຄວາມຄິດຂອງຂ້າພະເຈົ້າ ກ່ຽວກັບການທີ່ວ່າ ແມ່ນຫຍັງ? Conceptual art. Conceptual art ພາສາອັງກິດເນາະ ຖືວ່າເປັນການທີ່ ໃນຄວາມຄິດຄິດວ່າເປັນການບອກເລົ່າເນາະ ບອກເລົ່າຄວາມຮູ້ສຶກກັບສິ່ງທີ່ມັນເກີດຂຶ້ນໃນສັງຄົມຫັ້ນ ແລ້ວເອົາມາເລົ່າ ມາສະແດງໃຫ້ເປັນຮູບຮ່າງຮູບຊົງ ໃຫ້ມັນມີຊີວິດຂຶ້ນມາ. ອັນນີ້ແມ່ນຄວາມນິຍາມສັ້ນໆເນາະ ອັນນັ້ນແມ່ນຖືວ່າໄດ້ຄິດໄດ້ຈັ່ງຊີ້ຫັ້ນນະເນາະ ກະໄດ້ດຶງເອົາບັນດາຄຳເວົ້າຂອງຄູບາອາຈານ ແລະ ນັກສິລະປິນຫຼາຍໆຄົນ ແບບກໍມາໂຮມໃສ່ກັນເລີຍ ກໍເລີຍຄິດວ່າ ເອີ ເຮົາເອົາຄວາມຮູ້ສຶກ ຫຼື ເອົາເລື່ອງທີ່ເກີດຂຶ້ນໃນສັງຄົມຫັ້ນມາສ້າງສັນ ຫຼື ມາເຮັດໃຫ້ມັນເປັນຮູບແບບ ເປັນນາມະທຳຂຶ້ນມາ. ອັນນີ້ຖືວ່າເປັນ conceptual art. ເຈົ້າ ເຊິ່ງວ່າໃນງານຂອງອາຈານມິກເອງນີ້ ແມ່ນໄດ້ເອົາອັນນ່າ ຄືໄອເດຍຈາກຄຳເວົ້າຂອງອັນນັ້ນ ຫຼືວ່າເຫດການທີ່ວ່າເກີດຂຶ້ນນະ ເອົາມາໃສ່ໃນຕົວງານແມ່ນບໍ່? ແມ່ນລະ ສ່ວນຫຼາຍກໍຈະແມ່ນເອົາເລື່ອງປະຫວັດ ຫຼືວ່າສິ່ງທີ່ເຫັນເນາະ ຕົວຢ່າງ ໃຫ້ຕົວຢ່າງ ເອົາຕຽງອອກມາໃຫ້ເບິ່ງຫັ້ນນະ ນີ້ ໂດຍ ຕຽງ ໂດຍ ໂອ້ ຊິບໍ່ໄດ້ໄປແບກຕຽງນະ ຄືເຮົາເວົ້າກັນໜ້ອຍໜຶ່ງເນາະ. ອັນນີ້ເປັນຕຽງນອນ ຕຽງນອນ ຕຽງນອນນີ້ຖືວ່າເປັນຕຽງນອນທີ່ຂ້າພະເຈົ້າ ເປັນຕຽງຄັ້ງທຳອິດທີ່ຂ້າພະເຈົ້ານະ ໄດ້ນອນກັບເມຍຄົນທຳອິດ. ເຈົ້າ ກໍເປັນຄົນທຳອິດຈິງ ແລ້ວກໍໃຊ້ຊີວິດນຳກັນນະ ປະມານ 13 ປີ. ຕຽງຫັ້ນມັນກໍຖືວ່າເກົ່າແລ້ວ ໄດ້ພົນລະເມືອງເພີ່ມອີກສອງຄົນ. ບັດນີ້ຫັ້ນ ມັນເກົ່າແລ້ວ ມັນເກົ່າແລ້ວ ຄິດແນວໃດວ່າຊິຖິ້ມ ວ່າຊິຂາຍໃຫ້ພວກເຂົາຍູ້ລໍ້ໄປຊື້ຫັ້ນແຫຼະ. ເຮົາມາເປັນນັກສິລະປິນນີ້ ເຮົາບໍ່ໃຫ້ມັນຖິ້ມເລື່ອງປະຫວັດສາດລະຫວ່າງເຮົາກັບຄອບຄົວ ເຮັດແນວໃດເຮົາຕ້ອງໃສ່ໃຫ້ມັນມີຄວາມຮູ້ສຶກວ່າເຮົາຍັງຢູ່ນຳກັນຕະຫຼອດຊີ ຊີວິດຫັ້ນນະ. ສະນັ້ນ ເຮົາຕ້ອງສ້າງໃຫ້ມັນເປັນປະຫວັດສາດ ແລ້ວກໍເຮັດໃຫ້ຄົນໄດ້ເຫັນວ່າ ອັນນີ້ແມ່ນບ່ອນທີ່ເປັນປະຫວັດສາດລະຫວ່າງຜົວເມຍເຮົາ. ແລະ ອີກອັນໜຶ່ງຄິດວ່າໃຫ້ມັນເປັນສະເໜ່ ມັດຈຳ ບໍ່ໃຫ້ພັດພາກຈາກກັນໄປຊະ ຕ້ອງມີຄວາມສຸກນຳກັນຢູ່ໃນຕຽງ. ກໍເລີຍເອົາບັນດາເຊືອກ ເອົາຫຍັງມາເຮັດ ຫ້ອຍ ມາສານໃສ່ໃຫ້ມັນເປັນຮູບຊົງລະຫວ່າງຜູ້ຍິງກັບຜູ້ຊາຍ ນອນຢູ່ເທິງຕຽງຢ່າງມີຄວາມສຸກເນາະ. ແລະ ທ່ານສາມາດໄປເຫັນບ້ານຢູ່ໃກ້ໆນີ້ແຫຼະ ຢູ່ບ້ານດອນນາໂຂງນີ້ແຫຼະ ສາມາດໄປເຫັນງານໄດ້ເນາະ. ເຈົ້າ ເນາະ ໂອ້ ກໍຖືວ່າວາງສະແດງໄວ້ຢູ່ທີ່ບ້ານເລີຍ. ເຈົ້າ ແມ່ນແລ້ວ ແຕ່ວ່າງານໂຕນີ້ແມ່ນໄມ້ອຽມແກລາຣີ ໄມ້ອຽມມິວຊຽມຢູ່ປະເທດໄທ ເຂົາເຈົ້ານະໄດ້ສະສົມໄວ້ແລ້ວ ແຕ່ວ່າເຂົາບໍ່ເອົາໄປ ເຂົາປະໄວ້ຢູ່ນີ້ເນາະ. ເຈົ້າ ເນາະ ອັນນີ້ກໍຄືອັນນະ ວິທີການຄິດ ແລ້ວກໍນຳເອົາແນວຄວາມຄິດມາໃສ່ໃນງານຂອງທາງດ້ານອາຈານນິກເນາະ. ແລ້ວມາຕໍ່ທາງອັນນັ້ນ ອ້າຍໂປນກ່ອນເນາະ ທຸກຄົນໄປ ເຮົາຊິໄປຮອດໃສແລ້ວບັດນີ້ ໂອ້ ດຽວຈູດກ່ອນເນາະ. ແລ້ວສຳລັບອ້າຍໂປນເດ ຄື conceptual art ແມ່ນອີ່ຫຍັງສຳລັບອັນອ້າຍໂປນ? ສຳລັບຂ້າພະເຈົ້ານີ້ ກ່ອນອື່ນຕ້ອງມີ R ຈະມີ R ຫຼາຍໆເດີ. ເຈົ້າ ໄດ້ ເຮົາກໍຊິ R ເປັນໝູ່ ໃສ່ R R ເປັນຕົວໄຕເຕິນ ໄຕເຕິນ R ເພາະວ່າຄືຂ້າພະເຈົ້າເລີ່ມແລກກໍເປັນເພນເຕີນະ ແຕ່ທີນີ້ຫຼັງຈາກທີ່ໄປຮຽນຈົບມາແລ້ວ ແລະ ໄປຮຽນຮູ້ສິ່ງໃໝ່ໆ ແລ້ວເຂົ້າມາແລ້ວ ຮູ້ສຶກວ່າເຟຣມເນຍ ມັນບໍ່ສາມາດຖ່າຍທອດແນວຄວາມຄິດໄດ້ເຕັມທີ່. ມັນມີຂອບ ບໍ່ແມ່ນຂອບໂດຍສະເກວຂອງມັນ ແຕ່ວ່າຂອບທາງດ້ານຄວາມຄິດ. ເພາະສະນັ້ນ ສິ່ງທີ່ເຮົາຄິດນີ້ມັນກວ້າງອອກໄປແລ້ວ ຫຼາກຫຼາຍອອກໄປແລ້ວ ເຮົາຊິຍັງຢູ່ແຕ່ກັບເຟຣມ ມັນເປັນໄປບໍ່ໄດ້. ເພາະສະນັ້ນ ຫຼັງຈາກນັ້ນ ຂ້າພະເຈົ້າຈຶ່ງໄປສຶກສາເລື່ອງ material ເລື່ອງຫຍັງຕ່າງໆ ເລື່ອງສັນຍະລັກເຊີງ symbolic ຂອງວັດສະດຸຫຍັງຕ່າງໆນະ. ບັດນີ້ໂຕວັດສະດຸສິ່ງທຸກຢ່າງມັນມີ story ຂອງມັນ ແລ້ວເຮົາຊິຈັບເອົາອີ່ຫຍັງຂຶ້ນມາເພື່ອໃຫ້ມັນສ້າງເປັນຜົນງານ. ເພາະສະນັ້ນ ບັດນີ້ເລື່ອງຈາກທີ່ເຮົາອອກມາຈາກເພນເຕີແລ້ວ ເພາະສະນັ້ນເຮົາຊິມາເນັ້ນເລື່ອງແນວຄວາມຄິດນີ້ຫຼາຍກວ່າ. ເພາະສະນັ້ນ ຂ້າພະເຈົ້າຈຶ່ງຫັນປັບປ່ຽນງານຂຶ້ນມາເປັນການສ້າງຜົນງານທີ່ໃຊ້ແນວຄວາມຄິດເປັນໂຕຕັ້ງ. ເມື່ອກ່ອນນີ້ຊິໃຊ້ເປັນມືເປັນໂຕຕັ້ງ ກໍຄືເພນເຕີຢ່າງດຽວ. ແຕ່ຫຼັງຈາກທີ່ໄດ້ຮູ້ວ່າໂລກນີ້ມັນກ້າວໄປຮອດໃສແລ້ວ ເຮົາຍັງຢູ່ເພນເຕີ ຍັງຢູ່ໃນຂອບຂອງເຟຣມຢູ່. ຄວາມຄິດຂອງເຮົາແມ່ນຢູ່ ເຮົາຊິຄິດໄດ້ຫຼາຍປານໃດກໍຢ່າ ໃນເຟຣມນີ້ຈັ່ງໃດມັນກໍຍັງມີຂໍ້ຈຳກັດຂອງມັນ. ບາງເທື່ອເລື່ອງ ສົມມຸດວ່າເຮົາຊິແຕ້ມເລື່ອງໄຫທີ່ມັນແຕກ ເຮົາຊິແຕ້ມໄດ້ຄືເໝືອນຈິງປານໃດກໍຢ່າ ເຮົາກໍຟີລລິງມັນບໍ່ໄດ້ ໂຕໄຫແຕກ. ເພາະສະນັ້ນ ເປັນຫຍັງເຮົາບໍ່ເອົາແມັດເທີຣຽວໂຕທີ່ມັນມີສະຕໍຣີຂອງມັນແລ້ວ ພຽງແຄ່ມາສະໜັບສະໜູນມັນເພີ່ມຂຶ້ນມາ ໃຫ້ມັນເກີດເນື້ອຫາເພີ່ມເຕີມ. ເນາະ ສະແດງວ່າກະເລີ່ມມາຈາກອັນນ່າ ສ້າງສັນງານອີກແບບໜຶ່ງ ແລ້ວກໍມາອີກແບບໜຶ່ງ. ແລ້ວຄືໃນໂຕງານຂອງອັນນ່າ ອ້າຍໂປນນີ້ ກໍຄືມາຈາກທຳມະຊາດ ແລ້ວກໍມາຈາກອັນວັດຖຸສິ່ງຂອງເນາະ ທີ່ມັນມີເລື່ອງລາວຈັ່ງຊີ້ ແລ້ວມີແບບວ່າ ລອງອະທິບາຍເບິ່ງ ຫຼາຍຄົນກໍອາດຊິຢາກຮູ້ແມ່ນບໍ່ ວ່າແບບວ່າເຮົາຊິສື່ອອກໄປຈັ່ງໃດຈັ່ງຊີ້ຫັ້ນນະເນາະ. ກໍຄືໂຕທີ່ຈິງອະ ຢາກໃຫ້ອ້າຍໂປນອະທິບາຍ ເພາະວ່າໂຕນັ້ນມັກແຮງ ໂຕເດັກນ້ອຍຫັ້ນນະ. ເອີ ໂຕເດັກນ້ອຍ. ໂດຍ ໂດຍ. ໂຕເດັກນ້ອຍເນາະ. ຂະໜາດເຮົາຍັງມັກບໍ່ຄືກັນເນາະ. ໂອເຄ ອັນໂຕເດັກນ້ອຍນີ້ເປັນແມັດເທີຣຽວ ເປັນມາຈາກແກ້ວ ມາຈາກແກ້ວທີ່ເປັນແກ້ວເບຍນີ້ແຫຼະ ແກ້ວເບຍ. ພໍດີງານຊິ້ນນີ້ເກີດຂຶ້ນມາຈາກມືທີ່ຫັກນີ້ແຫຼະ ເພາະວ່າຍ່າງຂ້າມທາງແລ້ວຄົນກິນເຫຼົ້າແລ້ວມາຕຳ. ຈັດການບັນດາມັນທາງສິລະປະຊະເລີຍ ກໍເລີຍໄປເຜົາແກ້ວທຸບ ແລ້ວເຮັດເປັນແບບຄ້າຍໆເປັນງານໂມເສກ ແຕ່ວ່າເຮັດເປັນຮູບຊົງຂຶ້ນມາເປັນເດັກນ້ອຍ ແລ້ວກໍແກ້ວທີ່ລຽນ ແສງທີ່ລຽນກໍແມ່ນເປັນໄຟທີ່ໃສ່ເຂົ້າໄປໃນແກ້ວ ແລະ ເດັກນ້ອຍທີ່ອັດປາກ ອັດປາກ ອັດຫູ ມັນເໝືອນສະພາບປັດຈຸບັນຂອງສັງຄົມເຮົານີ້ ເຮົາຮູ້ ທຸກຄົນເຮົາຮູ້ວ່າມັນມີຜົນເສຍເຫຼົ້າຢານີ້ ແຕ່ວ່າພວກເຮົາເຫັນຢູ່ ແຕ່ວ່າເຮົາກໍບໍ່ເຄີຍຊິວິຈານກັນ ບໍ່ເຄີຍຊິປາກຊິເວົ້າກັນ. ຂ້ອຍໄດ້ຍິນຢູ່ວ່າມັນບໍ່ດີ ຂ້ອຍກໍ ຂ້ອຍຢູ່ນຳສັງຄົມຈັ່ງຊີ້ ຄັນຂ້ອຍຊິບໍ່ກິນ ຂ້ອຍກໍແປກແຍກວ່າຊັ້ນຊະ ກໍເລີຍດ່າໄປທາງນີ້ເລີຍ. ເນາະ ຊິມີທັງດ່າແລ້ວກໍທັງເຍີ້ຍເນາະ. ໂດຍ ເອີ ຊິມີຫຼາກຫຼາຍ ອັນນັ້ນ ຫຼາກຫຼາຍສະເຕັບຂອງອັນນີ້ກໍຄືເປັນແບບວ່າເປັນສະໄຕຂອງແຕ່ລະສິລະປິນເນາະ ອາດຈະ ເພາະວ່າຟັງມາສອງທ່ານບໍ່ຄືກັນເລີຍ ຄົນລະແນວກັນເລີຍເນາະ. ແມ່ນ ບັດນີ້ ຕ້ອງມາຕໍ່ເນາະ ບັດນີ້ເນາະ ຄິວໄປຕີຊຸມກັນ ຕີຊຸມກັນ. ຄິວຕໍ່ໄປ ມິສເຕີ ບັບຟາໂລແມນ. ສະແດງວ່າເຮົານ້ອຍສຸດເດ້. ບໍ່ແມ່ນ ເພາະວ່າເຂົາເຈົ້າຈະໄດ້ຈັບອັນສາມໜຸ່ມສາມມົນຈາກວິຈິດສິນກ່ອນ. ໂດຍ ມີສ່ວນເກີນເນາະ. ແມ່ນ. ເຈົ້າເນາະ ກະຊິວ່າແລ້ວກະ ໃນມຸມມອງຂອງສ່ວນຕົວເນາະ ຂອງຕົວເອງ ທີ່ກ່ຽວກັບອັນ conceptual art ນີ້ກະຄື ຄັນຊິວ່າມັນເກີດຈາກອຸບັດຕິເຫດ ຄັນວ່າກະໄດ້ ຕັ້ງແຕ່ປີ 2010 ທີ່ວ່າຕອນນັ້ນຫັ້ນຍັງເປັນນັກແຕ້ມຢູ່ ເປັນນັກແຕ້ມ ກະແຕ້ມກະໃນສາຍດຽວກັບອາຈານມິສເຕີ ບຸນຈັນໂພນ ເປັນນັກແຕ້ມ ກະແຕ້ມຢູ່ແລ້ວທາງສາຍທຳງານ ມັນກະມີຄຳຖາມຄືກັນກັບເພິ່ນແຫຼະ ກະຄ້າຍໆວ່າ ອ້າວ ເປັນຫຍັງມັນຄືມີແຕ່ແຕ້ມຮູບຈັ່ງຊີ້ນະ. ບັງເອີນວ່າປີນັ້ນກະໄດ້ຮັບຄວາມຊ່ວຍເຫຼືອຈາກເອື້ອຍເມມີເນາະ ຄັນຊິວ່າລາວກະເປັນຜູ້ຊ່ວຍໃນທຸກດ້ານ ຂຽນຂີ້ໂມ້ໄປຊະ ໄປຍີ່ປຸ່ນ ໄປສະໝັກເອົາທຶນຂອງ Japan Foundation ນະ ແລ້ວເຂົາເຈົ້າໃຫ້ທຶນ ໃຫ້ທຶນຢູ່ເພິ່ນວ່າ ຂ້ອຍເປັນນັກແຕ້ມ ແຕ່ຂ້ອຍຢາກໄປເຮັດງານອັນອື່ນທີ່ບໍ່ແມ່ນເລື່ອງແຕ້ມເນາະ. ເຂົາກະເລີຍຖາມວ່າ ເອົ້າ ເປັນຫຍັງເຈົ້າຈຶ່ງຢາກມາເຮັດອັນນີ້ ເພາະວ່າເຈົ້າບໍ່ມີຄວາມຮູ້ເລື່ອງກາຕູນເລື່ອງຫຍັງເລີຍນະ. ເອົ້າ ຄັນຢາກຮູ້ກະໃຫ້ຂ້ອຍໄປຕິ ວ່າຊັ້ນເດ້. ແຕ່ຄຳຕອບທີ່ເຂົາເຈົ້າໃຫ້ທຶນເນາະ ໃຫ້ທຶນແບບມະໂຫຼານເລີຍນະ ນະຕອນນັ້ນກະຄື ວັນໜຶ່ງເມື່ອໄປແລ້ວ ບາດນີ້ເພິ່ນກະວ່າ ໂອ້ຍ ຈັ່ງໃດກະເຮັດໂລດ ເຮັດຫຍັງກະເຮັດ ມັນຂໍແຕ່ວ່າເປັນຕົວຕົນຂອງຕົວເອງຫັ້ນນະ ໄປນັ່ງໄປນອນຄິດຢູ່ 2 ອາທິດ ເສັດ ບາດນີ້ເນາະ 2 ເດືອນເອົາເງິນເຂົ້າມາເປັນຮ້ອຍ ຫຼາຍເຕີບເນາະ ເນາະ ເງິນ 10,000 ໂດລາ ເວົ້າໃຫ້ຟັງກະໄດ້ ເພື່ອນ້ອງໆຢາກວິໄຈຢາກເຮັດຫັ້ນນະ. ເສັດ 2 ເດືອນຕ້ອງມີຜົນງານ ບາດນີ້ເຮັດຈັ່ງໃດ ນັ່ງນອນຢູ່ຍີ່ປຸ່ນສະບາຍ 2 ອາທິດບໍ່ເຮັດຫຍັງ ຄຶດໄປຄຶດມາ ຄວາມເປັນຕົວຕົນ ຮູບຕົວຕົນເປັນຫຍັງເນາະ ກະເລີຍຄຶດພາບຕົວເອງຕອນເປັນເດັກນ້ອຍວ່າ ເຮົາຫັ້ນເຄີຍມີອັນນ່າ ວິຖີຊີວິດແບບຕິດດິນເນາະ ເຮັດນາເຮັດໄຮ່ ມີງົວມີຄວາຍຊີ້ນະ ກະເລີຍສ້າງຕົວລະຄອນທີ່ເປັນໂຕຂອງຕົວເອງຂຶ້ນມາ ກະຄືສ້າງ ຄວາມຈິງຈະເປັນທ້າວອັນນ່າ ຊາຍກັບທ້າວຄວາຍເນາະ ແຕ່ດຽວນີ້ມັນກາຍເປັນທ້າວຄວາຍເລີຍ ມັນເອົາຫົວມາຊຸບໃສ່ເລີຍ. ສ້າງຕົວລະຄອນນີ້ຂຶ້ນມາແລ້ວກະພະຍາຍາມເຮັດໃນເບື້ອງຕົ້ນນີ້ກະ ຄວາມຄິດຕອນນັ້ນກະຄື ອັນທີ່ວ່າເຮັດຫຍັງກະໄດ້ທີ່ວ່າມັນເປັນໂຕຕົນຂອງຕົວເອງຫັ້ນນະ ເຮັດມາໂລດວ່າຊັ້ນນະ. ເຮົາກະເຮັດມາໃນເບື້ອງຕົ້ນກະຖືກວິຈານຫຼາຍເນາະ ທັງຄອບຄົວຫຍັງກະເວົ້າໃຫ້ວ່າໄປປ້າຫັ້ນແຫຼະ ມັນແຕ້ມຮູບດີໆ ໄດ້ເງິນໄດ້ຄຳໃຫ້ດີ ມາປັ້ນກາຕູນ ປັ້ນຄວາຍ ປັ້ນນັ້ນປັ້ນນີ້ ມັນຊິໄປຫາກິນໄດ້ຈັ່ງໃດຊີ້ນະ. ແຕ່ເຮົາກະບໍ່ຍອມແພ້ ເຮົາໄດ້ຕັດສິນໃຈວ່າຊິເຮັດກັບມັນແລ້ວຊີ້ນະ. ຢາກພິສູດຕົວເອງວ່າ ຖ້າວ່າ conceptual art ຫຼືວ່າ concept ງານຄວາມຄິດ ມັນມີຄຸນຄ່າແທ້ໆນະ ຂ້ອຍຊິລອງດຶງເອົາຕົວລະຄອນຕົວນີ້ແຫຼະຂຶ້ນມາສ້າງຕົວຕົນຂອງຕົວເອງເນາະ. ກະຄື conceptual art ໃນຄວາມຄິດຂອງຂ້າພະເຈົ້າກະຄື ພະຍາຍາມສ້າງໂຕຕົນຂອງຕົວເອງຂຶ້ນມາໃຫ້ເປັນເອກະລັກ ໂດຍທີ່ເຮົາກະບໍ່ສົນວ່າໃຜຊິຄິດແນວໃດຊີ້ນະ. ກະເລີຍໄດ້ຮູບອັນທ້າວຊາຍນ້ອຍກັບທ້າວຄວາຍເນາະ ຂຶ້ນມາເນາະ. ແລ້ວກະຊິຕ່າງຈາກທາງອັນອາຈານສອງຄົນນີ້ ຄືຂ້າພະເຈົ້າເລີ່ມສ້າງຕົວນີ້ມາຕັ້ງ 2010 ຈົນຮອດປັດຈຸບັນກະຍັງເປັນອັນນີ້ຢູ່ຄືເກົ່າ. ຕ່າງແຕ່ວ່າເຮົາສາມາດອັນນ່າ ເອົາອັນ ເຂົາເອີ້ນວ່າພັດທະນາຄອນເຊັບຕົວນີ້ ໂດຍທີ່ວ່າບໍ່ທັນໄດ້ປ່ຽນແນວນະ ກະເອົາຄວາຍນີ້ເປັນຕົວຫຼັກ ແຕ່ສາມາດສື່ຄວາມໝາຍຫຼາຍໆດ້ານຢູ່ໃນສັງຄົມ ວ່າແລ້ວແຕ່ເຈົ້າຢາກໃສ່ຄວາມໝາຍຫຍັງເຂົ້າໄປໃຫ້ມັນເນາະ. ຄືຍົກຕົວຢ່າງ ຄືເວົ້າຫັ້ນແຫຼະວ່າ ຄືໃນການຫາຈຸດສົດໆຮ້ອນໆເນາະ ພາຍໃນອັນສອງອາທິດ ສອງອາທິດແລ້ວນີ້ ແມ່ນ ຢູ່ບາງກອກບຽນນາເລເນາະ ເຮັດຄອນເຊັບຕົວນີ້ຄຶດໄປຕັ້ງແຕ່ຕອນກ່ອນຊິມີອັນນ່າໂຄວິດ ແຕ່ມັນຍັງບໍ່ທັນແລ້ວ ມັນເປັນຄອນເຊັບເດ້. ບັດນີ້ຊ່ວງທີ່ວ່າອັນນັ້ນກະຕື່ມອັນຜ້າອັດປາກໃສ່ໃຫ້ເພິ່ນສອງສາມໂຕເນາະ ກະເລີຍມີຄວາມໝາຍຂຶ້ນມາອີກ. ບັດນີ້ເວລາເຂົາເຈົ້າຖາມຫຍັງມາກະແລ້ວແຕ່ເຂົາເຈົ້າຊິຕີຄວາມໝາຍໄປ. ຄືຄວາຍລະນີ້ຂ້ອຍກະປຽບເໝືອນເປັນຄົນນັ້ນແຫຼະ ຄົນເຮົານັ່ງນີ້ແຫຼະເປັນຄວາຍໝົດຊີ້ນະ ເຮົາຄິດໃນນັ້ນຊີ້ນະ. ແລ້ວແຕ່ວ່າເຈົ້າຊິເລືອກທີ່ຈະຊຸກຫົວຄວາຍໂຕໃດເຂົ້າ ແລ້ວແຕ່ເຈົ້າຊິເລືອກວ່າເຈົ້າຊິເປັນຄວາຍແບບໃດຊີ້ນະ. ກະເອົາຄອນເຊັບໂຕນີ້ມາ ແລ້ວກະລິງກັບມັນມາຕັ້ງແຕ່ 10 ປີລະ ກະຍັງຊິພັດທະນາງານຕໍ່ໄປ ເພາະວ່າຍ້ອນວ່າແນວຄວາມຄິດຂອງຕົວເອງຄື ຫາສັນຍະລັກອັນໃດອັນໜຶ່ງທີ່ເປັນຂອງຕົວເອງ ແລ້ວສ້າງຕົວຕົນມັນຂຶ້ນມາ ໃຫ້ມັນມີຕົວຕົນຂຶ້ນມາຢູ່ໃນອັນນ່າ ວົງການຂອງແນວຄວາມຄິດຂອງສິລະປະເນາະ ອັນນີ້ວິທີຄິດຂອງຕົວເອງ. ເນາະ ຄືວ່າໄມ້ສາມກະຍັງບໍ່ຄືກັນນີ້ເນາະ. ແມ່ນ ຊິມີຄົນຊ້ຳ ຊິມີຄົນຊ້ຳເປັນຄົນບໍ່ນີ້? ຄິດວ່າໜ້າຈະບໍ່ມີໃຜຊ້ຳກັນ ແຕ່ວ່າກະອາດຈະພັດທະນາຄ້າຍໆກັນເນາະ. ໝາຍຄວາມວ່າມີເລື່ອງລາວທີ່ເຮົາຢາກຈະສ້າງສັນໃນຮູບແບບອື່ນໆ ແຕ່ສິ່ງທີ່ເຫັນກະຄືທຸກຄົນໃນສາມຄົນຈາກອາຈານວິຈິດສິນຫັ້ນນະ ຄືສິ່ງສຳຄັນກະຄືຕ້ອງຊອກຫາຕົວຕົນກ່ອນ. ແມ່ນ ຕົວຕົນຂອງເຮົາກ່ອນ ແລ້ວເຮົາພັດທະນາໃນຮູບແບບໃດ ອີງໃສ່ພື້ນຖານໃນຄວາມຄິດຂອງເຮົາເນາະ. ຊຶ່ງຕໍ່ໄປເຮົາຊິໄດ້ມາຟັງຈາກ ຈາກຫຼາກຫຼາຍອາຊີບ ຈາກຫຼາກຫຼາຍອາຊີບເນາະ. ສຸດທ້າຍເລີຍ. ໂອເຄເນາະ ຜູ້ຕໍ່ມານີ້ກໍຖືວ່າເມື່ອກີ້ເຮົາໄດ້ຮູ້ຈາກອັນນ່າ ຜູ້ທີ່ວ່າເປັນອາຈານເນາະ ເປັນອາຈານ ອາຈານອັນວິຈິດສິນ. ວັນນີ້ລອງມາຟັງໃນອີກໜຶ່ງສາຍອາຊີບທີ່ມາຈາກອັນນັ້ນ ເລື່ອງການເຮັດໜັງຈັ່ງຊີ້ນະ ເຮັດໜັງ ແລ້ວກໍຜັນຕົວເອງມາເປັນຊ່າງຖ່າຍຮູບສາຍສະຕຣີດເນາະ. ແລະໃນ conceptual art ຂອງໄອ້ຕົ້ນຈັ່ງຊີ້ ເຈົ້າມີຕີຄວາມໝາຍມັນແບບໃດ? ກ່ອນອື່ນແກ້ຂ່າວກ່ອນ ເຮົາກໍໄປຈ້າງໄປເປັນອາຈານຢູ່ວິຈິດສິນຄືກັນ. ເປັນອາຈານ ເປັນອາຈານ. ເອົາ ໜຶ່ງ ພໍດີເລີຍເນາະ ແຍກຝັ່ງເລີຍນະ. ໂອ້ ສົມພໍແຍກຝັ່ງເນາະ. ຈ້າງເຂົາ ຈ້າງເຂົາ. ສົມພໍຊວນມາຢູ່ບ້ານນີ້ ບໍ່ຢາກຢູ່ ຢາກໄປຢູ່ນຳພຸ້ນເນາະ. ທີ່ຈິງວຽກເຮົາເປັນວຽກ contemporary ເນາະ. ຍັງ ຖ້າເວົ້າເປັນ conceptual ກະລົງຄລາສໄປສອງຄລາສໃຫຍ່ໆ ແລ້ວກະບໍ່ຜ່ານເບິດທັງສອງຄລາສ ເພາະວ່າຮູ້ສຶກວ່າມັນເບິ່ງມັນຄືງ່າຍນະ ແຕ່ວ່າມັນກະຍັງຕ້ອງຫາທິດທາງທີ່ມັນຊັດເຈນສຳລັບໂຕ ຄືແຕ່ລະຄົນເຂົາເຈົ້າຊັດເຈນລະ ແຕ່ສຳລັບເຮົາ ເຮົາຕ້ອງໃຊ້ເວລາອີກ ໜ້າຊິສັກພັກໃຫຍ່ໆເລີຍ. ກະ conceptual art ສຳລັບເຮົາກໍຄືຕ້ອງເອົາຄວາມຄິດເປັນຫຼັກຫັ້ນແຫຼະ ແລ້ວກະເຮົາກະໃຊ້ສິ່ງທີ່ເຮົາຖະໜັດຫັ້ນແຫຼະ ໄປເສີມຄວາມຄິດນັ້ນຊື່ໆເນາະ. ຄືຈັ່ງຂອງແຕ່ລະຄົນເຂົາເຈົ້າມີຟອມ ແຕ່ຟອມງ່າຍໆທີ່ເຂົາເຈົ້າຖະໜັດ ໂດຍທີ່ນຳພາເອົາຄວາມຄິດນັ້ນແຫຼະເປັນຫຼັກໄປ ນຳພາງານສິລະປະໄປ. ຂອງເຮົາກະພະຍາຍາມເຮັດຫຼາຍໆຄອນເຊັບ ແຕ່ວ່າກະທີ່ຈິງມີຫຼາຍເຊັດເນາະ ເພື່ອແບບ ຄອນເຊັບນີ້ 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 ສຸດທ້າຍແລ້ວມັນກະຍັງຕ້ອງໃຊ້ເວລາອີກຫຼາຍ ຖ້າໃນທິດທາງຂອງຖ່າຍຮູບຫັ້ນນະ ແລ້ວກະຍັງຮູ້ສຶກວ່າມັນຍັງບໍ່ແມ່ນສຳລັບເຮົາເທື່ອ. ຍັງຊອກຫາຕົວຕົນຢູ່ເນາະ. ແມ່ນ ຕ້ອງໃຫ້ຮຽນຮູ້ໄປອີກສັກພັກໜຶ່ງ. ວ່າແລ້ວເນາະ ເຈົ້າກຳລັງຊິໂຍນແມ່ນບໍ່? ກຳລັງຊິໂຍນ ບໍ່ຊິໄປເລີຍ. ເອົາເນາະ ປະມານນັ້ນເນາະ ສຳລັບອັນນັ້ນ ສຳລັບ ແລ້ວເປັນ conceptual ຢູ່ໃນແບບວ່າເລື່ອງວິດີໂອ ເລື່ອງອັນນັ້ນ ໃນໜັງ ໃນອີ່ຫຍັງຈັ່ງຊີ້ນະ ມັນຢູ່ໃນ ອັນນີ້ເຮົາມີຫຼາຍບໍ່? ອີ່ຫຍັງກະຢ່າ ມັນຈະເປັນຟອມຊື່ໆ ແມ່ນບໍ່? Conceptual ບາງຄົນຂຽນ poet ນະ ຫຼືອີ່ຫຍັງກະຢ່າ ມັນແຄ່ເປັນຟອມ ອັນນີ້ກໍເປັນຟອມປັ້ນ ຟອມແຕ້ມ ຟອມຖ່າຍຮູບ ຟອມ ແຕ່ສຸດທ້າຍລະ conceptual ບາງເທື່ອໄປຢູ່ໃນອາຫານກໍຍັງມີ ຄືມັນເປັນແຄ່ຟອມຊື່ໆ ເນາະ ປະມານນັ້ນ. ໂອເຄ ຜູ້ຕໍ່ມາກໍຊິແມ່ນຜູ້ທີ່ຂ້າງເຮົານີ້ແຫຼະ ໂອ້ ເປັນຊິຍາກແລ້ວບັດນີ້ເນາະ ເອົາໄມເຂົ້າ ເອົາ ນີ້ໆ ເອົາ ນັ້ນ ໄມຢູ່ ເອົາກະຕ່າ ເອົາໄມ ລຳບາກບໍ່? ຮ້ອນ ຮ້ອນຢູ່ຕິ? ໂອເຄ ຮ້ອນ ຮ້ອນ. ທາງອັນນ່າ Hot Moving ເດ້ ສຳລັບອັນ conceptual art ໃນແບບຂອງໄອ້ Hot Moving ນີ້ ມັນເປັນແບບໃດ? ເຈົ້າ ຂໍຂອບໃຈ. ຂອງ Hot Moving ນະ ຄືວ່າເພິ່ນເປັນ ເອົາ ເຂົ້າ ບໍ່ໄດ້ຍິນ ບໍ່ໄດ້ຍິນ ບໍ່ໄດ້ຍິນເຫຼີ? ເອົາ ປົບໄມໄປເລີຍ. ຢ່າຫາທຳເດີ. ຈະຂໍຕອບແບບງ່າຍໆເນາະ ເພາະວ່າຈະເວົ້າຍາກໜ້ອຍໜຶ່ງ. ຖ້າ conceptual art ຂອງ Hot Moving ເນາະ ກໍຄືຕົວເອງນີ້ລະ ເພາະວ່າຕົວເອງຈະໃສ່ຫົວມ້ານ ແລ້ວຈະໄປໃນທີ່ຕ່າງໆ ເປັນອັນໜຶ່ງທີ່ວ່າບອກຕົວຕົນຂອງຕົວເອງ ວ່າຕົວເອງຢາກເຮັດຫຍັງ ແລ້ວຈະມີເປົ້າໝາຍຈັ່ງໃດ. ໂອເຄ ກໍຄື conceptual ຂອງ Hot Moving ກໍຄືການທີ່ວ່າຕົວເອງນີ້ເປັນມ້ານເນາະ ແລ້ວປົກກະຕິນີ້ຂີ່ຫຼືຖືກຂີ່? ແລ້ວແຕ່ ໂອເຄ ເນາະ ແລ້ວອັນນ່າ ຄືເປັນຫົວມ້ານມານີ້ດົນແລ້ວບໍ່? ໄດ້ຈັກປີແລ້ວ ສຳລັບການສ້າງສັນຜົນງານທີ່ແບບວ່າເປັນຫົວມ້າແທ້ໆນີ້? ຫົວມ້າຕົວນີ້ເປັນຕົວລະຄອນຕົວໜຶ່ງທີ່ວ່າສ້າງມາເມື່ອ 5 ປີກ່ອນເນາະ. ສະໄໝນັ້ນແມ່ນຈະຢູ່ຈີນ, ແຕ່ກີ້ເຄີຍໃຊ້ຊີວິດຢູ່ຈີນ. ແລ້ວຫຼັງຈາກທີ່ວ່າອອກໄປຈາກຫັ້ນ, ມີເທື່ອໜຶ່ງທີ່ວ່າອອກທຣິບໄປຖ່າຍຮູບດາວຢູ່ທະເລຊາຍ ແລະ ບັງເອີນເຮົາຖ່າຍໃນຊ່ວງຕອນ 3-4 ໂມງເຊົ້າຈັ່ງຊີ້ ມີມ້າສາມໂຕແລ່ນພຸ່ງເຂົ້າມາຫາຢູ່ກາງທະເລຊາຍ. ແລ້ວມັນຈະເປັນໄອເດຍໜຶ່ງທີ່ໃຫ້ເຮົາຄິດວ່າ ແບບວ່າຕອນນັ້ນມັນຄ້າຍໆມ້າສາມໂຕນີ້ມັນກຳລັງເຮັດຫຍັງຢູ່ ແລ້ວເປັນຫຍັງຄ້າຍໆຕອນເຊົ້າແບບນີ້ ແລ້ວມືດແບບນີ້ ແລ້ວມັນແລ່ນໄປຫາໃສ? ໂອເຄ ອັນນີ້ແມ່ນຄວາມຄິດຕອນແລກ. ແລ້ວຫຼັງຈາກນັ້ນທີ່ວ່າເຮົາກັບມາເນາະ ເຮົາຮູ້ສຶກແບບວ່າບໍ່ຮູ້ວ່າຕົວເອງເປັນໃຜ ເຮັດອີ່ຫຍັງ ເລີຍຄິດຮອດມ້າສາມໂຕນັ້ນ ແລ້ວກໍເລີຍວ່າຢາກສ້າງຕົວລະຄອນຕົວນີ້ຂຶ້ນມາ ເພື່ອທີ່ແບບວ່າໄປຊອກຫາຕົວຕົນຂອງຕົວເອງ ວ່າຕົວເອງມັກອີ່ຫຍັງ ແລ້ວຕໍ່ໄປຈະເຮັດອີ່ຫຍັງ. ກໍເລີຍເກີດມາເປັນ Horse Moving ເປັນມ້າທີ່ວ່າມັກອອກໄປເດີນທາງ ແລ້ວຖ່າຍຮູບ ເນາະ. ໂອເຄ ນັ້ນກໍເປັນທີ່ມາເນາະ ແລ້ວກະອັນນັ້ນແບບວ່າ ອັນກໍຄືເປັນແນວຄວາມຄິດຂອງເພິ່ນນະ ແຕ່ວ່າອັນນັ້ນ conceptual art ຂອງເພິ່ນກໍຄືເພິ່ນເອງນັ້ນແຫຼະເນາະ ກໍຄືຫົວມ້າທີ່ເພິ່ນໃສ່ຢູ່ເນາະ ແບບຄ້າຍໆກັບອາຈານສຸລິຍາເນາະ ອາຈານສຸລິຍາກໍປັ້ນ ແຕ່ວ່າອັນນັ້ນເພິ່ນປັ້ນເນາະ ປັ້ນຄວາຍເປັນຕົວເອງເລີຍເນາະ. ສະແດງວ່າຕໍ່ໄປຈະຕ້ອງໄດ້ໄປເຮັດຈັ່ງຊີ້ລະ. ຊິມາສຸດຫົວຄວາຍ. ເນາະ ອັນນັ້ນ Horse Moving ເນາະ ມື້ນີ້ກະວ່າຊິບໍ່ຖອດເນາະ. ອັນນີ້ກໍຊິຢູ່ຈັ່ງຊີ້ ມັນຄືອະໄລ? ມີຄົນຍ່າງມາຖາມເດ້ ອັນນາຍ Horse Moving ແມ່ນໃຜ? ໂອ້ ກໍບໍ່ຮູ້ຄືກັນ ເຫັນແຕ່ໜ້າ ເຫັນແຕ່ຫົວມ້າຕະຫຼອດ. ເນາະ ໂອເຄ ຂອບໃຈເນາະ. ຜູ້ຕໍ່ມາ ເຮົາອະ? ແມ່ນ. ໂອເຄ ໂອເຄເນາະ. ສຳລັບອັນ conceptual art ໃນຄວາມຄິດຂອງເຮົາເນາະ ກໍຄືເປັນນີ້ແຫຼະ ກໍຄືຄວາມຄິດເນາະ. ເຮົາໃຊ້ຄວາມຄິດທີ່ວ່າມາສ້າງງານ ແຕ່ວ່າອັນ ເຮົານີ້ ເຮົາຊິມັກຫຼິ້ນກັບຄວາມຄິດຂອງຄົນອື່ນ. ເຮົາຈະມັກໃຫ້ຄົນອື່ນນີ້ຄິດຫຼາຍໆ ຄິດກັບງານເຮົາ. ງານເຮົາ ເຮົາຊິພະຍາຍາມບໍ່ໃຫ້ມັນມີຕົວຕົນທີ່ຕາຍໂຕ ແຕ່ວ່າໃຫ້ມັນໄຫຼໄປກັບທຸກຄົນເນາະ. ກໍຄືຮູບປາກເນາະ ອັນນີ້ກໍເປັນອັນໜຶ່ງ ເຮົາກໍໄດ້ໃຊ້ຄວາມຄິດແບບໃດ ກໍຄືອັນນະ ຄົນມັກຈົ່ມບ່ອນກັນຫຼາຍ ເຮົາກໍເລີຍຈັດຮູບປາກໄປເລີຍ. ແລ້ວຕົວເອງກໍມັກແບບວ່າໄປໃສກໍມັກລົມມັກເວົ້າຈັ່ງຊີ້ເນາະ ເຮົາກໍແຖມ. ແຕ່ວ່າມີໂຕໜຶ່ງທີ່ວ່າເຮົາຮູ້ສຶກວ່າເຮົາເລີ່ມມາເປັນທົດລອງເນາະ ສ້າງເປັນ conceptual art ຂອງເຮົາ. ເອົາໃຫ້ຢືນ ຕ້ອງໄປເອົາອຸປະກອນເນາະ. ໂອເຄ ປຶບ ປຶບ ໂອ້ ມື້ນີ້ຂຶ້ນກັນໄຫວ ໄວເດ້. ປົກກະຕິຕ້ອງຂຶ້ນມາໄວ ແຕ່ວ່າອັນນ່າ ຕອນລົງນີ້ຕ້ອງລົງຊ້າໆເນາະ. ໂອເຄ